ଆଗୋ ମାମୁଁ, ଆମେ ଗୁରୁ ଗୋଟେ କରିଥିନୁ ବୋଲେ ମାମୁଁ, କାହିଁ ରହେଲା ଢକ୍ସର ଖରିଆର ଗୋ ମାମୁଁ। ହଁ। କାହିଁ ରହେଲା ଏଟା କାଁ କାଁ ବୋଲସନ୍ ଗୋ ମାମୁଁ? ପତରାପାଲି ରେ ଭାଇ। ପତରାପାଲି। ହଁ। ଆସିକରି ପାଞ୍ଚ ଲୋକ ଲଗେ ପାଞ୍ଚ ପଦ କଥା କହି ପାରୁଛୁ, ପାଞ୍ଚ ଲୋକ ଅଭିନୟ କରି କରି ଖୁସି କରି ପାରୁଛୁ ଗୋ ମାମୁଁ। ହାଫ ଯିବାକେ ବୁଆ କରୁଛେ ରେ। ହେଲେ ପ୍ରଥମେ ମୋର ଗୁରୁ ପରିଚୟ ଦେମି କେ ବସି। ହଁ, ପ୍ରଥମେ ଗୁରୁ ପରିଚୟ। ହଏ ଗୋ। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ବେଦ ବୋଲି କହେସନ୍ ନା ଗୋ। ଗୁରୁ ହେ ଅର୍ଜୁନ କାହିଁ ପାଇବୁ ସତ୍ୟ ଜ୍ଞାନ। ସତ୍ୟ ଜ୍ଞାନ ବଲସନ୍ ନା ଗୋ। ଗୁରୁ ମୂଲେ ପାଠ, କୋଡ଼ି ମୂଲେ ହାଟ। କୋଡ଼ି ମୂଲେ ହାଟ କହେସନ୍। ପହଲା ଗୁରୁ ପରିଚୟ ଟିକେ ଦିଅ। ପହଲା ଗୁରୁ ପରିଚୟ ଦେବି କେ ଗୋ। କଣ କେନ୍ତା କରସନ୍ କେ ଗୋ? ମାମୁଁ ତାର ଏକ୍ସନ ବତେଇ ଦଉଛନ୍ ନା ଗୋ ମାମୁଁ। ଏକ୍ସନ ଗୋ, ଏକ୍ସନ। ହଁ, ହଁ। ମୁଣି କର। ହଁ। ହେ ମାମୁଁ, ମାମୁଁ। ନାଇଁ। ଏସେ କହି ଦଉଛେ ହଏ ଗୋ ମାମୁଁ। ହେ ମୋର ଗୁରୁ ତାରା। ହଁ, ତୋର ଘର ଭିତରେ କଲର ଟିଭି ଦେଖିଲି କି? ମାମୁଁ। ଆର୍ ତାର ପର ମୁଡ଼ କେନ୍ତା ପରା ଅଛୁ କେ? ହିଲାରେ ଗେଲେ ଖୁଟିବ ଗୋ ମାମୁଁ। ଅଧା, ଅଧା। ଅଧା। ପତରା। ମାମୁଁ ଗୋ। ଭାଞ୍ଜି ଗୋ। ସୁନୁଛ? ଶୀତ କରିଛ, ଗହଦି ଯାଉ। ଏସେ କହି ଦଉଛେ ଗୋ ମାମୁଁ, ଏ ମାମୁଁ ତାରା। ଇଲାରେ ଗେଲେ ଖୁଟିବ ଗୋ ମାମୁଁ ପତରା। କହି ଦଉଛେ ଗୋ ମାମୁଁ, ଏ ମାମୁଁ ତାରା। ଇଲାରେ ଗେଲେ ଖୁଟିବ ଗୋ ପତରା। ଏଇ ଯୋଉ। ଗଲା ବେଲେ। ନାଇଁ କରିଦେବୁ ରେ ମନା, ତୁଇ ମୋର ଅଭୁଲା ସଜନା। ତୋର ଚାଲା ବାଟେ ହାୟ ରେ ଧନ। ଏଇଟା ତୋର ଗୁରୁ ପରିଚୟ ସିନା ଗଲା। ଏବେ ହେଲା ତୁମର ନାମ ପରିଚୟ। ଇଏ ଆମର ନାଁ ଗାଁ ବି କହବାର ପଡବା। ଚା ପିଇ ପିଇ, ଚା ପିଇଥା, ସଗତ କରିଥା। ହଏ ଗୋ ଢୁଲିଆ ପିଲା। କାଁ ହେଲା ଗୋ? ଇ ଏତେ ସାରା ଲୋକ ବସିଛନ୍ ଗୋ, କିଏ ତୁମର ନାଁ ଗାଁ ନାଇଁ କହୁଛନ୍? ହଁ। ହେଲେ ତୁମେ କାଏଁ ଯେ ମୋର୍ ନାଁ ଗାଁ ଗୁଟା ଗୁଟା ପଚରି ଆନିଛ ଯେ? କେନ୍ତା ନାଇଁ ପଚରାମି ମୁଇଁ? କାଁ ଯେ ପଚରାବ ଗୋ? କାଏଁଥିର ଲାଗି ନାଇଁ ପଚରାମି? ମାଟୁକେ ଲୋକେ ନାଁ ଗାଁ ପଚରାବ କାଁ ଭଲ? ମୁଇଁ ହଉଛେ ପତ୍ରାପାଲି ଗ୍ରାମର ଜିଆର, ଜିଆର। ବୋଇଲେ କାଣା ଯେ? ଜିଆର ବୋଇଲେ ଗୋ ମାମୁଁ? ଗ୍ରାମ ରଖି, ଗ୍ରାମ ରଖି। ବୋଇଲେ କାଣା କରୁଛ ଯେ? ସେ ହୁରସିଲ ଫୁକୁ ଗୋ। ବୋଇଲେ ଗାଁ ଚୌକିଦାର କେ? ହଁ, ରାତି ମେଁ ଚୌକିଦାର ପହରା ଦେସି। ତୁମର ସେ ବଡ଼ ବଡ଼ ନାତି କେ? ମୁଇଁ ତ ତାର ଛୋଟ ନାତି, ମୁଇଁ ତ ସେ ହାଫ ପଟ ପିନ୍ଧବୁ। ହଁ, ଦେଖ ମକର। ଏ, ମକର ନି ବୋଲବୁ ଗୋ। ହଏ ଗୋ ମାମୁଁ। ଓ। ଯେ ମୋର୍ ନାଁ ଗାଁ କାଣା ପାଇବ ଯେ ଗୋ? ତୁମର ନାଁ ଗାଁରେ ତ ସବୁ କଥା ରହିଲା ଭାଞ୍ଜି। ଯେ ତୁମେ ଇନର ଇ ମନ୍ଦିର କିଏ ଯେ ଗୋ? ଏ ମହାଦେବ ମନ୍ଦିର ପୂଜାରୀ ହଉଛ ମୁଇଁ। ଏ ଭାଇ, ମନ୍ଦିର ପୂଜାରୀ ତୁମେ ପରେ ସେ ଭକ୍ତ ସହ ଆମର ତୁକଲା ଚକେ ଚିଙ୍ଗିଡ଼ି ବଡ଼ି ଆର୍ ତାରେ ଆନା କରି ଦେଇଥିଲ। ନା, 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 ନା। ହେଟା ତାସା ବାଲା ଘରେ କାମ କରସନ୍, ଆମେ ନାଇଁ। ନା ରେ ବହୁ, କେତେବେଳେ ଗୁରୁ ପରିଚୟ ସରିଗଲା, ତାପରେ ଆସିଗଲା, ତୁମରଟା ଆସିଗଲା, ନାଚ ଗୋ, ନାଚ ଗୋ। ହଏ ଗୋ ମାମୁଁ, ସେ ମୋର୍ ନାଁ ଗାଁ ବି କହବାର ପଡବା। ବାଧ୍ୟ କହେମ। ସତେ ଗୋ। ସତରେ। ନାଇଁ ମା, ଫୋନ ନମ୍ବର ନାଇଁ ଦିଅ। ଏ ମାମୁ। ଓ। ବ୍ଲକ କରବା ଲାଗି ନମ୍ବର ଦେମୁ। ଆଜି 10 ବଜେ ଦେମି, ଦିନର 10। ହଁ। ଆଗୋ ମାମୁ। ଓ। ଯେ ମୋର୍ ନାଁ କାହିଁ କହବାର ପଡ଼। ଏ ଆଡ଼କେ ଆଗୋ। ଏ ଆଡ଼କେ ଯାହା ଦେଖବୁ ଦେଖବୁ, ଇଆଡ଼କେ ନାଇଁ ଦେଖବୁ ମାଷ୍ଟର। କାଁ ହେଲା ଯେ? ନାଇଁ, ନାଇଁ, ନାଇଁ। କାଁ ହେଲା ଯେ? ନାଇଁ ମା, 150। ମାମୁ ଶୁଣ ଗୋ, ଶୁଣ ଗୋ, ଶୁଣ ଗୋ ସତେଇ ଥର। ଏ ଡମରୁ। କହିଦେଲି ନାଁଟା ମୋର। ମାମୁ ଗୋ। ହେଇ ଯୋ ପୁତା, ହେଇ ଯୋ ନା। ଆରେ ମାମୁ ଶୁଣ ଗୋ, ଶୁଣ ଗୋ, ଶୁଣ ଗୋ ସତେଇ ଥର। ଏ ଭାଞ୍ଜି, କାଏଁ ବୋଲୁଛେ? अरे, चांद चांदनी से होता है, सितारों से नहीं। चांद चांदनी से होता है, सितारों से नहीं। मोहब्बत एक से होता है, हजारों से नहीं। अरे, टूटा फूटा रस्सी को बाल्टीन में तोड़ूं, तेरा जैसा बैरी को चुमा दे के छोड़ूं। तनी କହ ତ ଗୋ, କହ ତ ଗୋ, ଶୁଣ ଗୋ, ହଏ ଗୋ ମାମୁ। ଓ! ଯେ ମୋର୍ ନାଁ ଗାଁ ହେଲା କେ ପିଲା? ଏ ତ ଗଲା ନାଁ ଗାଁ। ହଏ ଗୋ। ନାଁ ଗାଁ। ହଏ ନାନୀ। ଓ। ମାମୁ ଘରେ ତ ମୋର୍ ନାଁ ଗାଁ ଠାନୁ ଗୁଟା ଗୁଟା ପଚରାଲେ ରେ। ହଏ, ହଏ। ହେ, ତୁମେ କାଁ ଯେ ବହୁ ଗୋ, ବହୁ ଗୋ ବୋଲେ ଖୋଜିଥିଲ ଗୋ ମାମୁ?